ຊ່ວງນີ້ທາງໄຊຍະພູມອາກາດຮ້ອນ ຝົນກະຕົກດີດີຈ້າ. ເມື່ອຄືນຝົນກະຕົກແຮງຈ້າ ແຕ່ວ່າອຶ່ງກະບໍ່ອອກເລີຍ. ສາມີເຮົາລາວກະນອນຟັງສຽງອຶ່ງຢູ່ຈ້າ ແຕ່ວ່າອຶ່ງກະບໍ່ຮ້ອງ. ອອກເທື່ອດຽວຕອນຝົນແລກພຸ້ນນະຈ້າ ອອກຫຼາຍບັກຄັກ. ຢູ່ບ້ານເຮົາເຂົາເຈົ້າກະພາກັນໄປໄຕ່ໄດ້ຄົນລະ 5 ໂລ 10 ໂລ. ສ່ວນພວກເຮົາກະພາກັນກັບຈາກໝ່ອງເຮັດງານມາໄຕ່ຄືກັນ ກະໄດ້ຫຼາຍຄືກັນຈ້າ. ສາມີເຮົາໄປຄົນດຽວກະໄດ້ຕັ້ງວ່າ 10 ໂລ. ມີທັງອຶ່ງໄຂ່ອຶ່ງບໍ່ໄຂ່ເນາະຈ້າ ປົນເປກັນໄປ ທັງອຶ່ງເຜົາອຶ່ງຢາງ. ຢາກຈະບອກວ່າປີນີ້ກະຄືກິນອຶ່ງອີ່ມແຮງ. ປີວ່າງຫັ້ນບໍ່ໄດ້ກິນຕົ້ມອຶ່ງເລີຍຈ້າ ອຶ່ງອອກແຄ່ຄັ້ງດຽວ. ອ້າຍລາວໄປໄຕ່ກະບໍ່ມີເລີຍຈ້າ ໄດ້ມາເທື່ອລະສີ່ຫ້າໂຕ. ຊ່ວງນີ້ກາງວັນອາກາດຮ້ອນກະບໍ່ໄດ້ພາລູກໄປໃສເລີຍຈ້າ ຢູ່ຕັ້ງແຕ່ບ້ານ. ແນວກິນແລງນີ້ກະບໍ່ຈັກຊິກິນຫຍັງຈ້າ ກະບໍ່ມົມໄປຫາຢູ່ຮ້ານຄ້າຄືເກົ່າ. ຮ້ານຄ້າກະບໍ່ມີຫຍັງດອກຈ້າ ມີແຕ່ໝູກັບໄກ່. ເຮົາກະບໍ່ໄດ້ນ່ອງໄກ່ຕິດສະໂພກມາສອງນ່ອງ. ແລງນີ້ເຮົາກະເລີຍວ່າຈະຕົ້ມຍຳ ສ່ວນອີກນ່ອງໜຶ່ງໄວ້ຖ້າຍ່າງໃຫ້ລູກມື້ອື່ນເຊົ້າ. ໜຶ້ງເຂົ້າໜຶ້ງນ້ຳ ກວາດເຮືອນກວາດຊານລຽບຮ້ອຍແລ້ວ ເຮົາກະຈະມາເຮັດແນວກິນ. ຕຽມທຸກຢ່າງລຽບຮ້ອຍແລ້ວ ເຮົາກະຈະມາຄ້າງໝໍ້ໄວ້. ຄ້າງໝໍ້ໃສ່ຕະໄຄ ໃບບັກກູດ ໃສ່ຂ່າລົງໄປເລີຍຈ້າ. ຕົ້ມຖິ້ງໄວ້ໃຫ້ໝໍ້ເດືອດ ກະໃສ່ໄກ່ຂອງເຮົາລົງໄປເລີຍ. ເຮົາກະຈະໃສ່ຂະໜໍ່ຕົ້ມຍຳລົງໄປນຳກ້ອນໜຶ່ງ. ເຮົາຮູ້ສຶກວ່າໃສ່ນ້ຳລົງໄປຫຼາຍເກີນໄປເນາະຈ້າ ເຮົາກະເລີຍຕັກອອກອີກຫຼາຍເຕີບ. ຕັກນ້ຳອອກລຽບຮ້ອຍແລ້ວ ປິດຝາໝໍ້ຖິ້ມໄວ້ລໍໝໍ້ເດືອດ. ເຮົາກະຈະມາຕຽມຜັກໃສ່ຕົ້ມຍຳຂອງເຮົາ. ມື້ນີ້ກະບໍ່ມີເຄື່ອງຫຍັງໃສ່ດອກຈ້າ ບໍ່ມີເຫັດ ບໍ່ມີຫາວໃສ່ເລີຍ. ກະຈະໃສ່ຕັ້ງແຕ່ບັກເຂືອເທດກັບຕົ້ນຫອມເທົ່ານັ້ນລະຈ້າ. ກະຈັ່ງທີ່ບອກເນາະຈ້າວ່າບ້ານເຮົານັ້ນຢູ່ຊົນນະບົດ. ຮ້ານຄ້າສອງສາມມື້ເຂົາເຈົ້າກະຈັ່ງຈະອອກຕະຫຼາດເທື່ອໜຶ່ງ. ເວລາຢາກກິນຫຍັງພິເສດນີ້ກະຄືຍາກແຮງຈ້າ ຕ້ອງອອກຕະຫຼາດຢ່າງດຽວ. ຄັນເຈັບໄຂ້ເຈັບປ່ວຍ ບໍ່ມີລົດບໍ່ມີລາເປັນສ່ວນໂຕນີ້ກະຄືຍາກແຮງຈ້າ ຕ້ອງໄປຫາແລ່ນເໝົາລົດເຂົາເຈົ້າ ຈ້າງເຂົາເຈົ້າພາໄປ. ແລະບ້ານເຮົາກັບຕົວອຳເພີນີ້ກະຢູ່ໄກກັນແຮງ ແລະທີ່ສຳຄັນບ້ານເຮົານີ້ກະບໍ່ມີລົດປະຈຳທາງ ບໍ່ມີລົດໂດຍສານ ບໍ່ມີລົດຕູ້ແລ່ນເນາະຈ້າ. ເວລາໝໍນັດຜູ້ເຖົ້ານີ້ກະໄດ້ເໝົາລົດເໝົາລາໄປ. ແຕ່ຄັນລູກຫຼານບ້ານໃດມີລົດສ່ວນໂຕນີ້ກະດີໄປ. ໝໍ້ເດືອດແລ້ວແລ້ວ ເຮົາກະຈະໃສ່ບັກເຂືອ ຕາມດ້ວຍເຄື່ອງປຸງຂອງເຮົາເລີຍຈ້າ. ເຄື່ອງປຸງກະໃສ່ຕາມທີ່ເຫັນນີ້ລະຈ້າ ຜົງຊູລົດ ລົດດີ ເກືອ ໃສ່ທຸກຢ່າງລົງໄປ ແລ້ວກະໂຄເລໃຫ້ເຂົ້າກັນ. ເມື່ອກ່ອນນັ້ນໄປໄດ້ຖົງຂະຫຍະອັນນີ້ມາດີດີຈ້າທຸກຄົນ. ອັນນີ້ຈະເປັນຖົງຂະຫຍະດຶງແບບນີ້ເລີຍຈ້າ. ໜຶ່ງກ່ອງນັ້ນຈະມີ 100 ຖົງ. ເວລາທີ່ເຮົາເຮັດແນວກິນ ມີເສດຂະຫຍະ ມີເສດຜັກ ເສດຫຍ້າ ເສດປາກ້າງ ປາເກັດ ປາເສດໝູ ເຮົາກະຈະເອົາໃສ່ໃນຖົງນີ້ ແລ້ວກະໄປຖິ້ມຂະຫຍະ. ສະດວກສະບາຍຕໍ່ການເຮັດງານຂອງເຮົາແຮງ. ແລ້ວຖົງຂອງເຂົາກະບັກໃຫຍ່ໜຶ່ງຈ້າ ແຂງແຮງທົນທານ. ນີ້ກະຄືໜາ ບໍ່ບາງບໍ່ອ່ອນເລີຍຈ້າ. ເວລາທີ່ເຮົາໃສ່ເສດຂະຫຍະແລ້ວແລ້ວ ກະຈັບຫູຮູດຕົງນີ້ດຶງໄດ້ເລີຍ. ກະຄືຖືກໃຈເຮົາແຮງ ໄວ້ໃສ່ເສດຂະຫຍະເວລາທີ່ເຮັດກັບເຂົ້າແລ້ວແລ້ວ. ນີ້ຈ້າ ອັນນີ້ກະຄືຖົງໃຫຍ່ໆແບບນີ້ເລີຍຈ້າ ຖົງບໍ່ນ້ອຍເດີ. ໜຶ່ງກ່ອງເຂົາຈະບັນຈຸ 100 ຖົງ ຫຼືວ່າ 100 ດຶງນັ້ນລະຈ້າ. ແລ້ວເຂົາອອກແບບມາສະດວກສະບາຍຕໍ່ແມ່ບ້ານແບບເຮົາຄັກ. ບ້ານເຮົາກະໄປກົດຕຸນມາໄວ້ລະຈ້າ ສາມກ່ອງ. ແມ່ບ້ານທີ່ບໍ່ມັກຄົວສົກກະປົກ ເວລາເຮັດແນວຢາກແນວກິນ ເລືອກເສດຜັກເສດຫຍ້າຫຼາຍໆນີ້ ເຮົາແນະນຳເລີຍຈ້າ. ຫຼັງຈາກທີ່ຕົ້ມໄກ່ຂອງເຮົາປຸງເຄື່ອງປຸງລຽບຮ້ອຍແລ້ວ ເຮົາກະຈະມາຊິມລົດຊາດ. ລົດຊາດໂອເຄ ປິດຝາໝໍ້ຖິ້ມໄວ້ຄາວໜຶ່ງ. ລົດຊາດໂອເຄ ຖິ້ມຕົ້ນຫອມຂອງເຮົາລົງໄປເລີຍ. ໃສ່ຕົ້ນຫອມເຂົ້າໄປ ໂຄເລໃຫ້ເຂົ້າກັນຈັກໜ່ອຍຈ້າ. ກະຄືກິນສອງຄົນຜົວເມຍເດີຈ້າ ລູກກະບໍ່ກິນນຳດອກ. ປິດຝາໝໍ້ຖິ້ມໄວ້ ປົງໝໍ້ຂອງເຮົາໄດ້ເລີຍຈ້າ.